ခိုင်ပိုင်နက်ထဲကို တရားမဝင် လာရောက်ငါးခိုးဖမ်းမှုကြောင့် ဘင်္ဂလားဒေ့ရှ်နိုင်ငံက ငါးဖမ်းဘုတ်လေးစီးနှင့်အတူ ငါးဖမ်းသမားတိကို အာရက္ခပြည်သူ့တော်လှန်ရေးအစိုးရ ကမ်းရိုးတန်းစောင့်တိက မေလ 19 ရက်နေ့မှာ ထပ်မံဖမ်းဆီးလိုက်တယ်လို့ သိရပါရေ။ ညက မိုးထသော 9 နာရီအချိန်လောက်မှာ ဘင်္ဂလားဒေ့ရှ်နိုင်ငံ တက္ကနဖက်က ငါးဖမ်းဘုတ်လေးစီးနှင့်အတူ ငါးဖမ်းသမားတိစွာ အာရက္ခပိုင်နက် အလယ်သံကျော်ကမ်းခြေနှင့် မီတာ 900 ကျော်အကွာလောက်မှာ ငါးခိုးဖမ်းနေခါခဲ့ပါရေ။ ယင်းအချိန်မှာ အာရက္ခပြည်သူ့တော်လှန်ရေးအစိုးရ ကမ်းရိုးတန်းစောင့်တိက ဖမ်းဆီးရဟိုက်ခါစွာ ဖြစ်တယ်လို့ သိရပါရေ။ ယင်းဖမ်းဆီးရဟိုက်ခါရေ ငါးဖမ်းဘုတ်လေးစီးနှင့်အတူ ငါးဖမ်းသမားတိကို အာရက္ခပြည်သူ့တော်လှန်ရေးအစိုးရ၏ သက်ဆိုင်ရာတာဝန်ရှိသူတိက စစ်ဆေးမေးမြန်းမှုတိ ပြုလုပ်နေရေလို့ သိရပါရေ။ ယပြီးကေ ဖေဖော်ဝါရီလနှင့် ဧပြီလအတွင်းက အာရက္ခပိုင်နက်ထဲကို တရားမဝင် ဝင်ရောက်လာမှုကြောင့် ဘင်္ဂလားဒေ့ရှ်နိုင်ငံက ငါးဖမ်းဘုတ် 18 စီးနှင့်အတူ ငါးဖမ်းသမား 101 ယောက်နှင့် ငါးဖမ်းပိုက် 126 လုံးကို ဖမ်းဆီးထိန်းသိမ်းထားခါရေလို့ သိရပါရေ။ ယင်းနောက် ငါးဖမ်းသမား 101 ယောက်ကို လိုအပ်သည့် စစ်ဆေးမှုတိ ပြုလုပ်ပနာ ငါးဖမ်းဘုတ်နှစ်စီး၊ ငါးဖမ်းပိုက် 26 လုံးနှင့်တတူ ပြန်လွှတ်ပေးလိုက်ကြောင်း သိရပါရေ။ ယပြီးနာ ထိန်းသိမ်းထားခါရေ ငါးဖမ်းဘုတ် 16 စီးနှင့် ငါးဖမ်းပိုက်အလုံး 100 ကို မေလ 15 ရက်နေ့ နံနက်ပိုင်း 1 နာရီအချိန်နှင့် မေလ 16 ရက်နေ့ နံနက်ပိုင်း 12 နာရီအချိန်လောက်မှာ ဘင်္ဂလားဒေ့ရှ်နိုင်ငံ BGB လက်ထဲကို ပြန်လွှတ်ပေးခါရေလို့ သိရှိရပါရေ။ အခုပိုင် တရားမဝင်ငါးခိုးဖမ်းမှုကို အာရက္ခပြည်သူ့တော်လှန်ရေးအစိုးရက အကြိမ်ကြိမ်တားမြစ်မှုတိ ပြုလုပ်ခါခဲ့လေသော် အာရက္ခပိုင်နက်အတွင်း လာရောက်ငါးခိုးဖမ်းမှုကို မြင့်တက်နေရဆဲ ဖြစ်ပါရေ။